ສະຫວັດດີຄ່ະ ມາພໍ້ກັນອີກຍາມມື້ແລງຄືເກົ່າລະຈ້າ ມື້ນີ້ ຫຼັງຈາກທີ່ໄປຮັບລູກຮັບຫຼານ ຮັບພີ່ຟາຍ ພີ່ມັງກອນຈ້າ ມາເລີກຈາກໂຮງຮຽນກໍມາຢູ່ສະໜາມຊ້ອມວິ່ງຊ້ອມແລ່ນກັບໂຄ້ດນະຄະ ເພື່ອທີ່ຈະຊ້ອມວິ່ງຊ້ອມແລ່ນນີ້ລະ ໄປແຂ່ງກິລາສາທິດຢູ່ທີ່ ມສວ ອົງຄະລັກ ຈັງຫວັດນະຄອນນາຍົກຈ້າ. ຍາຍເພັດກໍທຳໜ້າທີ່ແບບນີ້ລະ ເລີກແລ້ວຍາມມື້ແລງກໍມາເບິ່ງລູກເບິ່ງຫຼານ ມາຖ້າລູກຖ້າຫຼານ ກວ່າຊິຊ້ອມເສັດຊ້ອມແລ້ວກໍທຸ່ມກວ່າ 2 ທຸ່ມພຸ້ນລະ ຈັ່ງຊິແລ້ວທົ່ວຈ້າ. ແລງນີ້ເຮົາກໍຊິໄດ້ພົບກັບນ້ອງທິດາລາວເນາະ ນ້ອງກັບທີມແມ່ເຜິ້ງພໍ່ປູກໍໄດ້ພາກັນເດີນທາງມາ ແຕ່ວ່າຕອນນີ້ກໍວ່າພັກຢູ່ ມາແວະຢູ່ຮ້ານເສື້ອຈ້າ ຜ້າໄໝແພວາ ຢູ່ເຂົາວົງຄ່ະ ຮ້ານເຮີນໂຮມ ວ່າຊັ້ນວ່າຈ້າ ຊຶ່ງເປັນຮ້ານປະຈຳທີ່ນ້ອງທິດາລາວກັບແມ່ເຜິ້ງໄດ້ໄປຕັດຊຸດຜ້າພື້ນເມືອງ ໃຫ້ນ້ອງທິດາລາວໄດ້ໃສ່ຂຶ້ນຮ້ອງບົນເວທີງາມໆນະຄະ. ຊຶ່ງໃນຮອບນີ້ເນີ້ຍ ກໍຄືນ້ອງຊິໄປຕັດຊຸດໄວ້ຢູ່ຮ້ານເຮີນໂຮມ ຜ້າໄໝແພວາ ຜ້າພື້ນເມືອງ ຜ້າຜູ້ໄທນະຄະ ງາມໆ ພີ່ນ້ອງເຫັນແລ້ວກໍສະອອນນະຄະ. ຊຶ່ງນ້ອງຕັດໄວ້ສອງຊຸດ ແຕ່ພໍເຈົ້າຂອງຮ້ານເຮີນໂຮມນັ້ນລະຄ່ະ ກໍໄດ້ໃຫ້ອະພິນັນທະນາການໃຫ້ນ້ອງອີກ. ໂອ້ຍ ໃຈດີຄັກຫຼາຍເນາະ ເປັນຈັ່ງບຸນຈັ່ງຄຸນເນາະ. ຂອບຄຸນຫຼາຍໆຈ້າ ທີ່ໄດ້ຄວາມຮັກຄວາມເມດຕາໃຫ້ນ້ອງເນາະ. ເຫັນນ້ອງໃສ່ໜ້າຮັກຕາຮັກແລ້ວກະມີຊຸດຜູ້ໄທໃຫ້ນ້ອງເພີ່ມຂຶ້ນໃຫ້ອີກຊຸດໜຶ່ງນະຄະ. ຊຶ່ງທີ່ໄປທີ່ມາວ່າ ແມ່ເຜິ້ງບອກວ່າ ເປັນຫຍັງແມ່ຈັ່ງໃຫ້ໜູທິດາລາວໃສ່ຊຸດແບບນີ້ ໃສ່ຊຸດພື້ນເມືອງ ຊຸດຜູ້ໄທແບບນີ້ ເພາະວ່ານ້ອງທິດາລາວຮ້ອງເພງຂອງແມ່ຮັນນີ ຊຶ່ງແມ່ຮັນນີເປັນຄົນກາລະສິນນະ. ແມ່ເຜິ້ງກໍຢາກໃຫ້ຮັກສາວັດທະນະທຳ ຂະໜົບທຳນຽມການແຕ່ງຕົນແຕ່ງກາຍຂອງແມ່ຮັນນີໄວ້ ຊຶ່ງເປັນຊຸດຂອງຜູ້ໄທເມືອງກາລະສິນນະຄະ. ມີແຕ່ຊຸດງາມໆ ໃສ່ເຂົ້າໄປແລ້ວກໍແຕ່ແມ່ນງາມ ອີ່ຫຼ້ານ້ອຍກໍໄດ້ ໃສ່ເຂົ້າໄປແລ້ວງາມໆ ພີ່ນ້ອງເອີຍ ເຫັນແລ້ວຍາຍເພັດກໍອອນຊອນ. ຊຶ່ງຄຸນຍາຍທີ່ເປັນເຈົ້າຂອງຮ້ານເຮີນໂຮມນັ້ນກໍເຫັນນ້ອງແລ້ວ ໂອ້ຍ ກໍຮັກຫຼາຍຄ່ະ ເພາະວ່າໃສ່ເຂົ້າໄປແລ້ວ ຮູບລັກຂອງນ້ອງ ຫຸ່ນນ້ອງ ຮູບໜ້າ ສວດຊົງນະຄະ ບຸກຄະລິກຂອງນ້ອງນີ້ກໍຄືໃສ່ແລ້ວງາມຄ່ະ. ຈັ່ງໃດກໍໄປຊົມເບິ່ງນຳກັນຈ້າ. ໂອ້ ແປງຮ່າງອອກມາໃໝ່ເລີຍນີ້. ພີ່ນ້ອງ ຄືຄົນຕຸ້ຍນີ້ລະ. ເອົ້າ ເອົາ ລຳ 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 ຟ້ອນໜ່ອຍ ຟ້ອນໜ່ອຍ. ເອົາ ຟ້ອນ ຟ້ອນລອງດູຊິ. ເອົາ ອ່ະ ຈ້ອນຂາສົ່ງຂຶ້ນແລ້ວບັດທີນີ້. ໂອ້ຍ ບອກວ່າຕ້ອງຈ້ອນຂາສົ່ງກ່ອນເລີຍ. ເອີ ຂອງແທ້ຕ້ອງຈ້ອນຂາສົ່ງ. ໃສ່ແລ້ວ ໃສ່ແລ້ວສວຍມາກເລີຍອະ ສວຍມາກເລີຍ. ຂອບຄຸນໂຮມ ເຮືອນໂຮມ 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 ແລ້ວກໍພັບ ລາຍພັບເຂົ້າດີໆ. ອ້າວ ຫັນມາໜ້ອຍ ໜຶ່ງ ສອງ. ນີ້ ຂອບຄຸນພະອາຈານມໍລະກົດນະຄະ ແລ້ວກໍເຮືອນໂຮມຄ່ະ. ໃຫ້ແມ່ຖ່າຍດ້ວຍ. ເອົາແມ່ຖ່າຍດ້ວຍ. ເອົາແມ່ເຂົ້າໄປບັງນີ້ ເອົາແມ່ເຂົ້າໄປໃກ້. ອາຈານມໍລະກົດຄັບ ແລ້ວກໍເຈົ້າຂອງເຮືອນໂຮມນະຄັບ ທີ່ເມດຕາລູກຫຼານຄັບ ມອບໃຫ້ນ້ອງທິດາລາວ. ປົກກະຕິທ່ານພະອາຈານເອົາໃຫ້ສອງຊຸດ ແຕ່ວ່າເຮືອນໂຮມບອກວ່າ ເພີ່ມໃຫ້ອີກ ຈັດໃຫ້ອີກຊຸດໜຶ່ງ ຈາກເຮືອນໂຮມອີກໜຶ່ງຊຸດ ຈາກພະອາຈານສອງຊຸດຢູ່ແລ້ວ ເຮືອນໂຮມໃສ່ໄປອີກໜຶ່ງຊຸດ ເປັນສາມຊຸດຄັບ ທີນີ້ສວຍມາກເລີຍອະ. ໄຫນ ຫັນມາໃຫ້ດູໜ່ອຍ. ສວຍແທ້ຄ່ະ. ໃສ່ຊຸດນີ້ແລ້ວເຊົາເປັນລິງເລີຍຫວາ. ສວຍແຕ່ແນວ ສວຍແຕ່ແນວພີ່ສາວ. ສາວ ສວຍແຕ່ແນວພີ່ສາວ. ຊິພໍ່ກັບຊິແມ່ຢູ່ນຳກັນ. ຮຽນບໍ່ໄດ້ແລ້ວ ເພາະວ່າຕິດຊຸດນີ້ເນາະ. ໂອ້ ງາມໄດ້ແມ່ແທ້ນີ້. ໃຄຢູ່ ລູກບໍ່ສອດໃຄຢູ່. ໂອ້ ງາມ ງາມ ງາມ. ທີ່ນີ້ ແມ່ວາ ກາລະສິນ นะคะ เป็นผ้าไหม ความสวยสดงดงาม ถ้าเรื่องผ้าไหมต้องไหมแพรวานะคะ ແລ້ວກໍມີຊ່າງຝີມືດີທຳການຕັດ ສຸດຍອດຄັບ ແຕ່ລະຊຸດແຕ່ລະອະໄລ ຕອນນີ້ອ້າຍຜາແດງກຳລັງຫາເສື້ອໃສ່ຖ່າຍຊິງ ຜາແດງຖະແຫຼງການນະຄະ. ເປັນຕາໃສ່ໄດ້ເບິດໂຕຢູ່ອ້າຍ ຍັງໄດ້ຊື້ສອງໂຕໄປພ້ອມກັນ ໂຕໜຶ່ງໃສ່ທາງໜ້າ ໂຕໜຶ່ງໃສ່ທາງຫຼັງ. ໂອ້ຍ ໂອ້ຍ ມັນຍັງເປັນຕາເປືອງ. ອັນນີ້ໜຶ່ງ ລຸ້ນນີ້ຜົມໃສ່ ຊື້ໄດ້ສອງໂຕ ອັນໜຶ່ງເອົາຂ້າງໜ້າ ອັນໜຶ່ງໃສ່ຂ້າງຫຼັງ ແບບໃສ່ບໍ່ຫຸ້ມ. ດຽວ ດຽວ ດຽວ. ອັນນີ້ໜ້າຈະເປັນເສື້ອແບບເໝືອນເຜົ່າມົ້ງ ເສື້ອໂບລານ ເສື້ອເຜົ່າມົ້ງອະໄລປະມານນີ້. ມາດູຊຸດທີສອງຄ່ະ. ໂບລານ ໂບລານ ເປັນຊຸດໄທໂບລານ. ຜູ້ໄທໂບລານ ເພາະວ່າໜູຮ້ອງເພງຂອງແມ່ฮัນนี่ ศรีอีสาน ແມ່ฮัນนี่ເປັນຄົນກາລະສິນ ຜູ້ໄທ ເປັນຜູ້ໄທ ກໍເລີຍຕ້ອງໄດ້ໃສ່ສະໄຕລ໌ຜູ້ໄທ. ສວຍຄັກ ນີ້ ສວຍມາກເລີຍຄ່ະ. ເຮີ້ຍ ນັ່ງໜ້ອຍ. ອ້າວ ຢືນໃຫ້ຖ່າຍດຽວໆໜ່ອຍຊິ. ເອົາເລີຍ ມາຖ່າຍ ຖ່າຍດຽວ ໆ ໜຶ່ງ ສອງ ໂອເຄ. ຂອບຄຸນເພິ່ນ ເພິ່ນຢູ່ອັນນັ້ນ ບອກວ່າເພິ່ນອອກໄປຢູ່ຊະ ໄປລອງຄຳມີທຸລະ ໄປລອງຄຳ. ເປັນຈັ່ງໃດແດ່ນໍ ພໍ່ແມ່ພີ່ນ້ອງ FC ທັງຫຼາຍຄ່ະ ເຫັນນ້ອງໃສ່ຊຸດພື້ນເມືອງຜູ້ໄທຂອງເຂົາວົງທາງກາລະສິນແລ້ວນີ້ ອອນຊອນຄືຍາຍເພັດບໍ່? ງາມໆເນາະ ຕາຮັກໃສ່ແລ້ວກໍງາມ ຄົນອີ່ຫຍັງກໍໄດ້ ຍັງເປັນຕາຮັກຄືລິງນ້ອຍນີ້ລະ ຄົນເຂົາກໍອອກຜູ້ງາມເນາະ ຄ່ະ ຍາຍເພັດກໍຊື່ນຊົມອີກນັ້ນລະ ບໍ່ໄດ້ວ່າຍົກຍໍປໍປັ້ນດອກ ແຕ່ວ່ານ້ອງກໍໜ້າຮັກອີ່ຫຼີ ໃສ່ເຂົ້າໄປແລ້ວກໍເປັນຕາມຶງ ຈ້າ ກໍເປັນຕາມຶງ ແລ້ວກໍໃສ່ໄປແລ້ວກໍສື່ຄວາມໝາຍວ່າເປັນການຮັກສາວັດທະນະທຳພື້ນບ້ານໄວ້ນະ ສືບສານຈາກແມ່ຮັນນີນັ້ນລະ ຊຶ່ງແມ່ຮັນນີນີ້ກໍຊອບມັກໃສ່ນະຄະ ຊຸດພື້ນເມືອງແບບນີ້ນະຄະ ຊຸດຜູ້ໄທແບບນີ້ ແລ້ວກໍໃສ່ໄປແລ້ວກໍ ໂອ້ຍ ແຕ່ແມ່ນກະຄືແມ່ຮັນນີຄັກຈ້າ ເພິ່ນໄປໃສມາໃສ ນັບຈາກຕັ້ງແຕ່ມື້ທີ່ໄປນະຄອນພະນົມມາແລ້ວນັ້ນຄ່ະ ກໍໄດ້ທຳພິທີໄຫວ້ຂໍຂະມາແຕ່ງຂັນຫ້າແລ້ວ ແລ້ວກະມື້ຕໍ່ມາ ນ້ອງກໍໄດ້ນຳຮູບແມ່ຮັນນີນະ ອຸ້ມຂຶ້ນລົດກັບມານຳ ໄປໃສກໍອຸ້ມໄປນຳ ວ່າກໍຊິພາແມ່ໄປ ອີ່ຫຼ້າທິດາຊິໄປທາງໃດ ຫຼ້າກໍຊິພາແມ່ຮັນນີໄປນຳ ວ່າຊັ້ນວ່າ ຊຶ່ງໄປລອງຊຸດກໍພາແມ່ຮັນນີໄປນຳ ໄປກິນເຂົ້າກໍອຸ້ມເອົາແມ່ຮັນນີໄປນຳນະຄະ ກະນ້ອງກໍຮູ້ຈັກຄວາມເນາະ ເບິ່ງຈັ່ງໜຶ່ງແລ້ວກໍໄດ້ຄ່ະ ກໍໃຫ້ຄວາມສຳຄັນນະຄະ ໃຫ້ຄວາມສຳຄັນກັບບຸກຄົນທີ່ມີພະຄຸນກັບເຮົາ ໃຫ້ໂອກາດເຮົາ ຈ້າ ເພງທີ່ແມ່ຮັນນີຮ້ອງໄວ້ນັ້ນກະບໍ່ໜ້ອຍເພງເລີຍ ແລ້ວກໍນ້ອງກໍໄດ້ເອົາມານຳຂັບຮ້ອງຕໍ່ ພໍ່ດາວບັນດອນກໍໄດ້ໃຫ້ໂອກາດ ຊຶ່ງຄຸນຍາຍກໍ ຂອງແມ່ຮັນນີນີ້ກໍໄດ້ໃຫ້ໂອກາດນ້ອງທິດາລາວ ພໍ່ພູສີວິໄລ ແລ້ວກໍບ້ານສີວິໄລຂອງແມ່ເຜິ້ງນະຄະ ໄດ້ເອົາມານຳຂັບຮ້ອງ ແລ້ວກໍນ້ອງກໍຈະໄດ້ສືບສານ ສານຕໍ່ ເພື່ອທີ່ຈະເອົາໄປຕໍ່ຍອດ ແລ້ວກໍຮັກສາທຳລົງໄວ້ ແລ້ວກໍຈະພັດທະນາຂຶ້ນໃຫ້ດີ ໃຫ້ຕໍ່ເນື່ອງ ການແຕ່ງກາຍກໍຈະບໍ່ໃຫ້ຂີ້ຮ້າຍເລີຍອະຈ້າ ແມ່ເຜິ້ງຈັດເຕັມໄປເລີຍ. ແລງນີ້ດຽວເຈີກັນກັບນ້ອງທິດາລາວ ຢູ່ທີ່ບ້ານພໍ່ພູສີວິໄລ ບ້ານພັກພໍ່ພູສີວິໄລ. ຍາຍລຸນກໍຄິດຮອດຫຼານຈ້າ ຕົ້ມປາໃຫຍ່ໄວ້ຖ້າແລ້ວ ໄວ້ຖ້າລູກຖ້າຫຼານ ຖ້າທີມງານຈ້າ. ສ່ວນນ້ອງມັງກອນໄດ້ເລີກຊ້ອມເສັດແລ້ວ ກໍຍາຍເພັດກໍໄດ້ກັບ ພາກັບບ້ານ ກໍໄດ້ໄປກິນເຂົ້າແລງນຳກັນພຸ້ນລະ ຕົ້ມປາໃຫຍ່ບ້ານຍາຍລຸນນະ ຍາຍລຸນຕົ້ມໄວ້ຖ້າລູກຖ້າຫຼານຈ້າ. ທ້າຍຄລິບນີ້ກໍໄປ ປັນວ່າພໍໄປສ່ຳນີ້ກ່ອນເນາະ ພໍຫອມປາກຫອມຄໍ ເຮົາຈັ່ງມາພົບພໍ້ກັນອີກໃໝ່. ຂອບບຸນຂອບຄຸນຫຼາຍໆ ທີ່ໃຫ້ກຳລັງອົກກຳລັງໃຈ ຊ່ອງຍາຍເພັດພີ່ຟາຍ ໃຫ້ກຳລັງໃຈນ້ອງທິດາລາວ ແລ້ວກໍຄອບຄົວພໍ່ພູສີວິໄລ ແມ່ເຜິ້ງ ແລ້ວກໍຂອບຄຸນພໍ່ພູສີວິໄລ ເພຈພູສີວິໄລນະຄະ ທີ່ໄດ້ໃຫ້ຄວາມອະນຸເຄາະໃຫ້ຍາຍເພັດໄດ້ນຳເລື່ອງລາວຕ່າງໆມານຳສະເໜີ ພໍໄດ້ຫາຍຄິດຮອດຄິດເຖິງເນາະ. ຄລິບນີ້ກໍຈົບໄວ້ເທົ່ານີ້ກ່ອນລະກັນ. ສະຫວັດດີຈ້າ.